ଆଗୋ ତୁମର କଥା ଲାଗ୍ସି ମତେ ମିଠା ଗୋ ରସଲତା, ରସଲତା, ରସଲତା। ମାଇ ଗୋ, ହେ ସୁନାରେ, କହେବ ଟିକେ ମତେ ପୁରାଣ କଥା। ଓ, ନାଇଁ କହ। ହଏ ଗୋ ମାଇ, କହେବ ଟିକେ ମତେ ପୁରାଣ କଥା। ତମର ହେ ଭାଙ୍ଗି ଦେମୁ ହେ କବାଟ ସହିତ, ତମର କାଁ କାଁ କରବ କାଁ ବସୁ। ଏ ବହୁ, ସେ କଞ୍ଚା ଆମ୍ କେନ୍ତା ଜକ୍ ଜକ୍ କରୁଥିସି। ହଁ। ଯେତେବେଳେ ନୁନ୍ ଲଙ୍କା ବାଟି କରି ଦେଇଦେବ, ଯେନ୍ତା ସଢ଼ି ବିଡ଼ି କରି ମୁଡ଼ା ମୁଡ଼ି ହେସି, ହେନ୍ତା ଇ ପିଲା ସରକେଟି ଗଲା। ଏ ବାବୁ, ସେ ମିର୍ଚା ଦେଖିଛୁ କେନ୍ତା ହେଇଥିସି ବୋ? ମିର୍ଚା ଫୁଲି କରି ଥିସି, ଶୁଖି ଗଲେ କେନ୍ତା ସେରକେଟି ଯାସି ମୁରକୁଟି ହେଇକରି। ତମର ମୁହଁ ମାନେ ବି ହେନ୍ତା। ବାବୁରେ, ତାହେଲେ କହେମା, ଆଗୋ ତୁମର କଥା ଲାଗ୍ସି ମତେ ମିଠା ମୋର ରସଲତା, ରସଲତା, ମୋର ରସଲତା। ତୁମର କଥା ଲାଗ୍ସି ମତେ ମିଠା ମୋର ରସଲତା, ରସଲତା, ରସଲତା। ମାଇ ଗୋ, ମାଇ ଗୋ, କହେବ ଟିକେ ମତେ ପୁରାଣ କଥା। ହଏ ଗୋ ମାଇ, କହେବ ଟିକେ ମତେ ପୁରାଣ କଥା। ଏକ ନମ୍ବର। ମା ଗୋ, ମୋର୍ ବୁଠି ମାମୁଁ ଅସର ଅଛନ୍ ନା? ହଁ? ବାବୁରେ, ହେଲେ ଗୁଟେ କାଣା କହେମା? ବାବୁରେ, ପଚରାମା ଗୁଟେ କେନ୍ତା ହିସାବେ ଜାନିଛ? ଆଗୋ ପିନ୍ଧି ଅଛ ଇ ତମେ ଶାଢ଼ୀ, ମାଇ ଗୋ କିଏ ତାଙ୍କୁ ଥିଲା ଗଢ଼ି? ବାବୁରେ, ରାଧାକେ ଉଲ୍ଟେଇ ଦେଲେ କାଣା ହେସି? ରାଧା ଗୁଟେ ଧାରା। ଧାରା। ଯଦି ପ୍ରକୃତ ରାଧା ବାହାରି ଯାଉନ୍, ଯଦି ରାଧାର ଧାରା ଯଦି ଜାଣିଥିବେ ବୋଲେ, ତେବେ ଯାଇ ବିଶ୍ୱାସ କର୍ମା। ହେଲେ ତମେ ଯେନ୍ ଶାଢ଼ୀଟା ପିନ୍ଧିଥି ଅଛ, ଇଟାକେ କିଏ ଗଢ଼ିଥିଲା? ଟିକେ ବୁଝେଇକିରି କହେବ ନା ରେ ବାବୁ। ହଁ। ଓ ପିନ୍ଧି ଅଛ ତମେ ଶାଢ଼ୀ, ମାଇ ଗୋ କିଏ ତାଙ୍କୁ ଥିଲା ଗଢ଼ି? ଆରେ ବୁନିଥିଲେ କହ କେଉଁ ସୂତା ମୋର ରସଲତା, ରସଲତା, ମୋର ରସଲତା। ବାବୁରେ, କାଏଁ ସୂତାରେ ବୁନିଥିଲେ? ନାଇଁ କାଁ? ଆଗୋ ବୁନିଥିଲେ କହ କେଉଁ ସୂତା ମୋର ରସଲତା, ରସଲତା ଗୋ ରସଲତା। ମାଇ ଗୋ, ମାଇ ଗୋ, କଲେ କଲେ ଶିଖଲା ତୋର ହିଟା। ହଏ ଗୋ ମାଇ, କଲେ କଲେ ଶିଖଲା ଟିକେ ହିଟା। ମାଇ ଗୋ। ହେଲେ କାଁ ସୂତାରେ ଶାଢ଼ୀକେ ଘନ୍ତା ଇଟାକେ ତିଆର କରିଥିଲେ? ଆର୍ ଗୁଟେ କାଣା? କାଇଁ ସୂତାରେ ବନେଇଥିଲେ କହିଦିଅ। ହେଲେ ଇ ଶାଢ଼ୀକେ କିଏ ବନେଇଥିଲା ବା କିଏ ଗଢ଼ିଥିଲା, କିଏ ବୁନିଥିଲା, ତାର୍ ନାଁ ବି କହେବ। ଇ ଶାଢ଼ୀ ଭୁଲିଆ ବନେଇଥିଲା। ହଁ, ହଁ। ଆର୍ ଇଟା ସୂତା ବାହାରି ଦେଖ। ହଁ, ହଁ। ଇ ସୂତାରେ ବନେଇଥିଲା। ହେଟା ପୁରାଣରେ ବଲବ। ବାବୁରେ, ଆର୍ ଗୁଟେ କାଣା କହେବେ ଜାନିଛ? ଆଗୋ ଏ ଶାଢ଼ୀ ମଧ୍ୟ ଅରେ ଜାଣ, ଧନରେ ସୁନାରେ କେଉଁ ଦେବୀର ବାସସ୍ଥାନ। ତାପରେ ତମର ଇ ଶାଢ଼ୀ ମଧ୍ୟରେ ତମର ଆଘ ପଣତରେ କେଉଁ ଦେବୀ ବା କେଉଁ ଭଗବାନ ଅଛନ୍? ଇ ତମର, ଦେଖ ଆଜ୍ଞା। ରାଧା ହଉଛନ୍ତି ଜଗତର ମାତା। ନନୀର ଶାଢ଼ୀରେ ତ ଦେଖୁଛନ୍ ଫୁଲ ମାଛି ଅଛେ। ତାପରେ କେନ୍ ମୁନଷ ରହେବା ନା ନନୀ? କେନ୍ଟା? ଆଘ ପଣତ ଆର୍ ପଛ ପଣତ, କେଉଁ ଦେବା ଦେବୀ ବାସସ୍ଥାନ କରିଛନ୍, ଏ କଥା ମତେ କହିଦେବ ତ। ବୁଝିପାରୁଛ ତ? ଆଗୋ ହେ ଶାଢ଼ୀର ମଧ୍ୟରେ ଜାଣ, ଧନରେ କେଉଁ ଦେବୀର ବାସସ୍ଥାନ? ଆରେ କହ ବୋଲେ ଗୀତ ସତେ ବଜରଙ୍ଗୀର ବେଟା ମୋର ରସଲତା, ରସଲତା, ରସଲତା। ଆରେ କହ ବୋଲେ ଗୀତ ଧନ ବଜରଙ୍ଗୀର ବେଟା ମୋର ରସଲତା, ରସଲତା, ରସଲତା। ମାଇ ଗୋ ସୁନାରେ କଲେ କଲେ ଶିଖଲା ଟିକେ ହିଟା। ହଏ ଗୋ ମାଇ, କହିଦେବ ମତେ ପୁରାଣ କଥା। ମାଇ ଗୋ, ଇ କଥା ଯଦି ମତେ ବୁଝେଇକିରି ଯଦି କହିଦେବ, ତାହେଲେ ଆମେ ବି ବିଶ୍ୱାସ କରମୁ ପ୍ରକୃତ ମୋର ମାଇ ବୋଲି। ଆମର ଇଚ୍ଛା ଆମେ ନାଇଁ କଲେ କାଁ କରବା? କାଁ ଫେର୍ ସେ ଇଚ୍ଛା ନା କହିଲେ? ନନୀ ଲୋ। ତୁମକୁ ଦେଖ ତ, ଯେତ୍କି ବସିଛନ୍ ବାପା ଭାଇମାନେ, ଏ ବାଣୀ ବୋଲି ଡାକୁଛନ୍ ତୁମକୁ। କାଣା କାଣା କହିବେ ଭାଲ କାଏସେ ଟିକେ ଶୁନି ଦିଅ। ଆଗୋ, କାଣା କହବ କାଁ? ଯେ ନା ଗୋ ମାମୁ, ଦେଖ ତ କେନ୍ତା କଥାବାର୍ତ୍ତା କହୁଛନ୍ ଯେ। ଏଇ ଶାଢ଼ୀଟା ତ ପିନ୍ଧିଛେ, ଶାଢ଼ୀରେ ତ ଜାଣିଛନ୍ ଫୁଲ ଗୁଟେ ଗୁଟେ ବସିଛେ। ଆଁ? ସେଥିରେ ଦେଖ ତ ସେ ଶାଢ଼ୀରେ କିଏ କିଏ ଅଛନ୍, ଇଥିରେ ଘରେ କେନ୍ ଦେବା ଦେବୀ ଥାଇସନ୍? ଆମେ ଭଲ ନାଇଁ ଜାନଲୁ ଯେ। ଲାଡ଼େ ଗେଲେ ମୋର୍ ବହୁ ବୋଇଲେ ଭଞ୍ଜା ପିଲା ବୋଇଲେ ପଚରେଇ ଦେଲେ। ଇ ପିଲା ବି ନାଇଁ ଜାନବାର୍। ମୋର୍ ମଉସା ପୁଅ ହେଇଛେ, ତାର୍ ବୁଆ। ନାଇଁ, ନାଇଁ, ଗୁଟେ ଯେନ୍ କଥା ପଚରେଛେ, ପ୍ରଶ୍ନର ଉତ୍ତର ଟିକେ ଗୁଲାପ ଫୁଲ ନେ ତ ରସୁଛ, ଆର୍ କାହାନେ ବୋଲୁଛ? ହେତୁ ଲାଗି ତ। ଏ ବହୁ, ନାଇଁ କହସନ୍ କା? ମନ୍ ଜାନୁଛେ ମନର୍ କଥା, ଦିହି ହେଉଛେ ଉର୍ଘା ବଥା, କାହାର ଆଗେ ଯାଇ କହେମି, ଆର୍ ଯାହା ହେଲେ ହେବା ପଛେ, ଚାପି ଚୁପା ହୋଇ ରହମି। ମାରେ, ଏ ଆଜି କରିଦେମି ଧୁରୁକୁଟି। ମା ଗୋ, ଦେଖୁଛ କାଁ ଲୋ? ବାବରେ, ହେତୁ ଲାଗି କାଣା ଜାନିଛ? ଆରେ ଝାରତଲିଆ ଇ ଜଙ୍ଗଲି ହାତୀ ଜୁଗି ଅଛେ ଘାଟିରେ ମୋର ସ୍ୱର୍ଗୀ। ହାୟ ରେ ସ୍ୱର୍ଗୀ, ଏ ମୋର ସ୍ୱର୍ଗୀ, ସ୍ୱର୍ଗୀ ଫଲସା ଢେଁଟି। ଇ ବିପିନ ଜାଲର ଚାଲାର ସାଙ୍ଗେ ହେସୁ ଗାଁ କଟି। ହେନ୍ତା ନାଇଁ ବୋଲବ, ଇ ପ୍ରଶ୍ନ ଉତ୍ତର। ଆମେ ତ ଇ ମୋର୍ ତାସା ଲିସାନ ଅର୍ଗେନ ମାଷ୍ଟର ବିପିନ ଜାଲ କହେସନ୍। ତୁଇ ଭାଲ ଗୁଟେ, ସେ ଆଗେ ଘୁଙ୍କର ଚାଲା। ହଁ। ଆମେ ତ ଦୁଇ ଦୁଇଟା ଅଛୁଁ। ତମେ? ଆରେ, ମୋର୍ ତାସା ବାଲା ଅଛନ୍ କହବା। ହେ ତାସା ବାଲା, ହଁ। ଇନକେ ଘାଏ ଡାକ ତ। କେନ୍ କି? ଇନକେ। ଇନେ ବି ଠିଆ ହେବେ। ଏନ୍ତା କେ ନାଇଁ ଥରୁଥିବା ବୋଇଲେ। ହଏ, ହଏ, ହଏ। ହଁ। ମିର୍ଚା ଯେନ୍ତା ସରକଟିଆ ସେଟା। ହେ ତାସା ବାଲା କେ ମୁଇଁ ପଚରାମି ଆଜି ଆଘ। ହଁ। ପୁଷ୍ପାରାଜ। ଆଗୋ ଝାରତଲିଆ ଇ ଜଙ୍ଗଲି ହାତୀ ଜୁଗି ଅଛେ ଘାଟିରେ ମୋର ସ୍ୱର୍ଗୀ, ହାୟ ରେ ସ୍ୱର୍ଗୀ, ଏ ମୋର ସ୍ୱର୍ଗୀ, ସ୍ୱର୍ଗୀ, ସ୍ୱର୍ଗୀ ଫଲସା ଢେଁଟି। ଆରେ ବିପିନ ଜାଲର ଚାଲାର ସାଙ୍ଗେ ହେସୁ ଗାଏଁ କଟି। ଆରେ ବିପିନ ଜାଲର ଚାଲାର ସାଙ୍ଗେ ହେସୁ ଗାଏଁ କଟି ରେ ମୋର ସ୍ୱର୍ଗୀ, ଏ ମୋର ସ୍ୱର୍ଗୀ, ହାୟ ରେ ସ୍ୱର୍ଗୀ, ସ୍ୱର୍ଗୀ, ସ୍ୱର୍ଗୀ ଫଲସା ଢେଁଟି। ପାରେ କେ ଚୁଟୁମୁଟା ହେଇଯିବ। ଆମେ ଯେନ୍ଟା ପଚାରୁଛୁ, ପ୍ରଶ୍ନର ଉତ୍ତର ପୁରା କରିବା ବୋଲେ କହିଦିଅ। ହଁ। ନନିଲା, ଦେଖ ତ କେନ୍ତା ହଉଛନ୍ ଯେ, ବାପରେ। ବିପିନ ଜାଲା ସଙ୍ଗେ ନା ହେବୁ କଣ୍ଟି। ହାଁ? ନାଇଁ କହସନ୍ କାଁ? ଇ ପିଲାରି ଉତ୍ପାତି ଗର୍ବିତା ଦେଖିକରି, ହେଥିର୍ ଲାଗି ହେ ଗୋପର ଗୋପୀ ମାନେ ତାକେ ବାନ୍ଧିଥି। ଇ ଉତ୍ପାତି ଗର୍ବିତା କିଏ? ତମେ ମାନେ ଶିଖେଇ ଦେଇଛ। ହେଥିର୍ ଲାଗି ତ ତୋର୍ ବୁଆ আমাକେ ହେ ଜେଲଖାନାରେ ବୟସ ଅଛେ ବୋଲୁଛନ୍। ଲୁହାର ସିକଡ଼ିରେ ବାନ୍ଧି କରି ନାଇଁ କାଁ? ନନି, ମହାଲିଆ ସେ ଜଙ୍ଗଲରେ ଯାଇକି 14 ବର୍ଷ ଏମାନେ ବନବାସ ରହିଥିଲେ କାଁ ବୋଲେ। ନନି ର, ତାହେଲେ କହେମା ଲୋ ନନି। ନନି ର। ଆର୍ ବାବୁ ଗୋ, ବାବୁ, ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ବାବୁ ଗୋ, ବାବୁ, ତୋର୍ ଲାଗି ମୋର୍ ମତ ସରିଗଲା। ନନି ର, ଆର୍ ବାବୁ ଗୋ, ବାବୁ, ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ବାବୁ ଗୋ, ବାବୁ, ତୋର୍ ଲାଗି ମତ ସରିଗଲା। ଆର୍ ଭାଙ୍ଗିଦେଲୁ ମୋର୍ ଜୁରା ମଟିଆ, ଛୁଆ ଦିନୁ ହେଲୁ ମାଇ ରସିଆ, ଛୁଆ ଦିନୁ ହେଲୁ ମାଇ ରସିଆ। ଗୋପର ଗଉଡ଼ ପିଲା ଗୋ, ପିଲା ଗୋ, ପିଲା। ଆର୍ ବାବୁ ଗୋ, ବାବୁ, ତୋର୍ ଲାଗି ମୋର୍ ମତ ସରିଗଲା। ବାବୁ ଗୋ, ବାବୁ, ତୋର୍ ଲାଗି, ରାଜାରେ ତୋର୍ ଲାଗି, ଧନରେ ତୋର୍ ଲାଗି ମତ ସରିଗଲା। ନନି ର, ତାହେଲେ କହିଦେମା ଲୋ ନନି। ଆମେ ଇଟା କହିଦେଲେ, ହେଲେ ଫେରି ଯିବେ କାଁ ଖାଇ ପଚର ତ। ହଁ। ଯଦି କଥା ମୋର୍ ବୋହୂ କହିଦେବେ, ହଁ। ଏ ବା, ହଁ। କଲେ କଲେ ଯିବୁ। ଆଗୋ କହ ତ। କାଁ ବୋଇଲୁ? ହଁ, ଆଗୋ କୁହ ତା। କହିଲେ ଯାକରି ଯିବେ ପରେ। ଯିବେ ତ ଲୋ ନନି, ତାହେଲେ କହେମା ଲୋ ନନି। କହୁଛନ୍ତି ରାଧାରାଣୀ, ଶୁଣ ଗୋ ମୋର ନୀଳମଣି। କହୁଛନ୍ତି ରାଧାରାଣୀ, ଶୁଣ ଗୋ ମୋର ନୀଳମଣି। ବୁଝାଇ ନ କହିଦେବି ଶାଢ଼ୀର ଉତ୍ତର। ଅମ୍ଳାନ ବସ୍ତ୍ର ଯେ ଜାଣ କସା ସୂତାରେ ନିର୍ମାଣ, ତୁନି ମେହେର ଶାଢ଼ୀକୁ କଲେ ତିଆର। ଦେଇଥିଲେ ପାର୍ବତୀଙ୍କର, ପାର୍ବତୀ ଆଣି ଦେଲେ ମୋର ପାଶର। ବାବୁ ଗୋ। ହଁ, ହଁ। ହେଲେ ଶାଢ଼ୀ ମଧ୍ୟରେ କିଏ କିଏ ଥିଲେ ବୋଲୁଥିଲ? ହଁ। ତାହେଲେ କହି ଦଉଛେଁ ଗୋ ବାବୁ। ହଁ, ହଁ। କୁଞ୍ଜ ମଧ୍ୟରେ ଶ୍ରୀକୃଷ୍ଣ, ବଣ ତରେ ବଳରାମ, ବୁଝାଇ ନ କହିଦେଲି ଏହା ତତେ। ଅମ୍ଳାନ ବସ୍ତ୍ର ପିନ୍ଧିଣ ଗଲି ମୁହିଁ ବୃନ୍ଦାବନ, ବୁଝାଇ ନ କହିଦେଲି ଟିକା ଦର୍ପଣରେ।